Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားကို ဆူ အန္တရာယ်ကင်း ဂန္ဓာတော်မြတ်ကြီး ကကုသန္ဓော ဂေါဏဂမ္မန္တော ကဿပော ဂေါတမမုနိ မေတေယော ပိဿပုရုသေ တိသေ မေသေ သာဓု သဗ္ဗဒါ Ittidānubhāvena yakkhā devā mahiddhikā, sabbepi sukhitā hontu mama mittā sahadhakkā. ကကုသန္ဓော ကကုသမြတ်စွာဘုရားရှင် ကိုယ်တော်မြတ်သည်၎င်း၊ ဂေါဏဂမ္မန္တော ဂေါဏဂုမြတ်စွာဘုရားရှင်သည်၎င်း၊ ကဿပော ကဿပမြတ်စွာဘုရားရှင်သည်၎င်း၊ ဂေါတမော ဂေါတမအမည်ရသော မုနိမြတ်စွာဘုရားရှင် ကိုယ်တော်မြတ်ကြီးသည်၎င်း၊ မေတေယော မေတ္တေယမြတ်စွာဘုရားရှင် ကိုယ်တော်မြတ်ကြီးသည်၎င်း၊ ပိဿ ငါးဆူကုန်သော တေ ဣတေ ဗုဒ္ဓါ ထိုမြတ်စွာဘုရားရှင်တို့သည် မေ ကျွန်ုပ်၏ တိသေ ကို ရတနာ မြတ်အင်္ဂါထက်၌ သဗ္ဗဒါ ခပ်ခပ်သိမ်း သေ သာဓု ကင်းအောင် မွေလျော တည်နေတော်မူကြပါစေကုန်သတည်း။ Ittidā ထိုဘုရားငါးဆူတို့၏ အာနုဘာဝေန တန်ခိုးတော် မေတ္တာတော် အာနုဘော်တော်ကြောင့် မဟိန္ဒိကာ ကြီးသောတန်ခိုးရှိပေကုန်ကြသော သဗ္ဗေ မြေလုံးစုံ၌ဖြစ်ကုန်သော ယက္ခ ဘီလူတို့သည်၎င်း၊ ဒေဝ နတ်အပေါင်းတို့သည်၎င်း၊ သုခိတာ ကိုယ်စိတ်နှစ်ဖြာ ချမ်းသာကြကုန်သည် ဟောတု ဖြစ်ကြပါစေကုန်သတည်း။ မမ ကျွန်တော်၏ မိတ္တာ ဆွေမျိုးတို့သည်၎င်း၊ သဟသကာ ပိုသဟေတို့သည်၎င်း၊ ဟောတု ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါးဆူ အန္တရာယ်ကင်း ဂန္ဓာတော်မြတ်ကြီး ကကုသန္ဓော ဂေါဏဂမ္မန္တော ကဿပော ဂေါတမမုနိ မေတေယော ပိဿပုရုသေ တိသေ မေသေ သာဓု သဗ္ဗဒါ Ittidānubhāvena yakkhā devā mahiddhikā, sabbepi sukhitā hontu mama mittā sahadhakkā. ကကုသန္ဓော ကကုသမြတ်စွာဘုရားရှင် ကိုယ်တော်မြတ်သည်၎င်း၊ ဂေါဏဂမ္မန္တော ဂေါဏဂုမြတ်စွာဘုရားရှင်သည်၎င်း၊ ကဿပော ကဿပမြတ်စွာဘုရားရှင်သည်၎င်း၊ ဂေါတမော ဂေါတမအမည်ရသော မုနိမြတ်စွာဘုရားရှင် ကိုယ်တော်မြတ်ကြီးသည်၎င်း၊ မေတေယော မေတ္တေယမြတ်စွာဘုရားရှင် ကိုယ်တော်မြတ်ကြီးသည်၎င်း၊ ပိဿ ငါးဆူကုန်သော တေ ဣတေ ဗုဒ္ဓါ ထိုမြတ်စွာဘုရားရှင်တို့သည် မေ ကျွန်ုပ်၏ တိသေ ကို ရတနာမြတ်အင်္ဂါထက်၌ သဗ္ဗဒါ ခပ်ခပ်သိမ်း သေ သာဓု ကင်းအောင် မွေလျော တည်နေတော်မူကြပါစေကုန်သတည်း။ Ittidā ထိုဘုရားငါးဆူတို့၏ အာနုဘာဝေန တန်ခိုးတော် မေတ္တာတော် အာနုဘော်တော်ကြောင့် မဟိန္ဒိကာ ကြီးသောတန်ခိုးရှိပေကုန်ကြသော သဗ္ဗေ မြေလုံးစုံ၌ဖြစ်ကုန်သော ယက္ခ ဘီလူတို့သည်၎င်း၊ ဒေဝ နတ်အပေါင်းတို့သည်၎င်း၊ သုခိတာ ကိုယ်စိတ်နှစ်ဖြာ ချမ်းသာကြကုန်သည် ဟောတု ဖြစ်ကြပါစေကုန်သတည်း။ မမ ကျွန်တော်၏ မိတ္တာ ဆွေမျိုးတို့သည်၎င်း၊ သဟသကာ ပိုသဟေတို့သည်၎င်း၊ ဟောတု ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါးဆူ အန္တရာယ်ကင်း ဂန္ဓာတော်မြတ်ကြီး ကကုသန္ဓော ဂေါဏဂမ္မန္တော ကဿပော ဂေါတမမုနိ မေတေယော ပိဿပုရုသေ တိသေ မေသေ သာဓု သဗ္ဗဒါ Ittidānubhāvena yakkhā devā mahiddhikā, sabbepi sukhitā hontu mama mittā sahadhakkā. ကကုသန္ဓော ကကုသမြတ်စွာဘုရားရှင် ကိုယ်တော်မြတ်သည်၎င်း၊ Koṇāgamano ကောဏဂု မြတ်စွာဘုရားရှင်သည်၎င်း၊ Kassapa ကဿပ မြတ်စွာဘုရားရှင်သည်၎င်း၊ Gotamo ဂေါတမအမည်ရသော Muni မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Metteyyo မတ္တရာ မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ ပဉ္စ ငါးစုကုန်သော te ete buddhā ထိုမြတ်စွာဘုရားရှင်တို့သည် me ကျွန်ုပ်၏ သီတဂုံ ရတနာမြတ်အင်္ဂါထက်၌ sabbadā အခါခပ်သိမ်း tiṭṭhantu ကင်းအောင်မွေလျော တည်နေတော်မူကြပါစေကုန်သတည်း။ Etena ထိုဘုရားငါးဆူတို့၏ အာနုဘာဝေန တန်ခိုးတော် မေတ္တာတော် အာနုဘော်တော်ကြောင့် mahiddhikā ကြီးသောတန်ခိုးရှိပေကုန်ကြသော sabbe ဘယ်အလုံးစုံလည်းဖြစ်ကုန်သော yakkhā ဘီလူတို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama ကျွန်တော်၏ mittaṃ ဆွေမျိုးတို့သည်၎င်း၊ saha စကား ဘိုးသဟေးတို့သည်၎င်း၊ hontu ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါးဆူ အန္တရာယ်ကင်း ဂန္ဓာတော်မြတ်ကြီး၊ Kakusandho Koṇāgamano Kassapo Gotamamuni Metteyyo Vessabhū Ite me tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mittā sahatthakā. Kakusandho ကကုသန္ဓ မြတ်စွာဘုရားရှင်ကိုယ်တော်မြတ်သည်၎င်း၊ Koṇāgamano ကောဏဂု မြတ်စွာဘုရားရှင်သည်၎င်း၊ Kassapo ကဿပ မြတ်စွာဘုရားရှင်သည်၎င်း၊ Gotamo ဂေါတမအမည်ရသော Muni မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Metteyyo မတ္တရာ မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ ပဉ္စ ငါးစုကုန်သော te ete buddhā ထိုမြတ်စွာဘုရားရှင်တို့သည် me ကျွန်ုပ်၏ သီတဂုံ ရတနာမြတ်အင်္ဂါထက်၌ sabbadā အခါခပ်သိမ်း tiṭṭhantu ကင်းအောင်မွေလျော တည်နေတော်မူကြပါစေကုန်သတည်း။ Etena ထိုဘုရားငါးဆူတို့၏ အာနုဘာဝေန တန်ခိုးတော် မေတ္တာတော် အာနုဘော်တော်ကြောင့် mahiddhikā ကြီးသောတန်ခိုးရှိပေကုန်ကြသော sabbe ဘယ်အလုံးစုံလည်းဖြစ်ကုန်သော yakkhā ဘီလူတို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama ကျွန်တော်၏ mittaṃ ဆွေမျိုးတို့သည်၎င်း၊ saha စကား ဘိုးသဟေးတို့သည်၎င်း၊ hontu ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါးဆူ အန္တရာယ်ကင်း ဂန္ဓာတော်မြတ်ကြီး၊ Kakusandho Koṇāgamano Kassapo Gotamamuni Metteyyo Vessabhū Ite me tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mittā sahatthakā. Kakusandho ကကုသန္ဓ မြတ်စွာဘုရားရှင်ကိုယ်တော်မြတ်သည်၎င်း၊ Koṇāgamano ကောဏဂု မြတ်စွာဘုရားရှင်သည်၎င်း၊ Kassapo ကဿပ မြတ်စွာဘုရားရှင်သည်၎င်း၊ Gotamo ဂေါတမအမည်ရသော Muni မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Metteyyo မတ္တရာ မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ ပဉ္စ ငါးစုကုန်သော te ete buddhā ထိုမြတ်စွာဘုရားရှင်တို့သည် me ကျွန်ုပ်၏ သီတဂုံ ရတနာမြတ်အင်္ဂါထက်၌ sabbadā အခါခပ်သိမ်း tiṭṭhantu ကင်းအောင်မွေလျော တည်နေတော်မူကြပါစေကုန်သတည်း။ Etena ထိုဘုရားငါးဆူတို့၏ အာနုဘာဝေန တန်ခိုးတော် မေတ္တာတော် အာနုဘော်တော်ကြောင့် mahiddhikā ကြီးသောတန်ခိုးရှိပေကုန်ကြသော sabbe ဘယ်အလုံးစုံလည်းဖြစ်ကုန်သော ရက္ခ ဘီလူတို့သည်၎င်း၊ ဒေဝနတ်အပေါင်းတို့သည်၎င်း၊ သုఖိtā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama ကျွန်တော်၏ mittā ဆွေမျိုးတို့သည်၎င်း၊ saha သက်က ပိုသဟေးတို့သည်၎င်း၊ hontu ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါ စီမံနေကင် ဂန္ဓာတော်မြတ်ကြီး၊ Kakusandho ဂေါတမတော ကဿပော ဂေါတမမုနိ၊ Metteyyo ပဉ္စပုရုသေ Tīthe me tiṭṭhantu sabbadā. Ittidānubhāvena yakkhadevamahīdikā, sabbepi sukhitā hontu mama mittā sahatthakā. Kakusandho ကကုသန် မြတ်စွာဘုရားရှင်ကိုယ်တော်မြတ်သည်၎င်း၊ ဂေါတမတော ဂေါတမမြတ်စွာဘုရားရှင်သည်၎င်း၊ ကဿပော ကဿပမြတ်စွာဘုရားရှင်သည်၎င်း၊ ဂေါတမော ဂေါတမအမည်ရသော မုနိ မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ မတ္တယော မတ္တရာမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ ပဉ္စ ငါးစုကုန်သော တေ ဤတေ ဗုဒ္ဓါ ထိုမြတ်စွာဘုရားရှင်တို့သည် မေ ကျွန်ုပ်၏ သီသေဂုဏ် ရတနာမြတ်အင်္ဂါထက်၌ သဗ္ဗဒါ အခခပ်သိမ်း တိဋ္ဌန္တု ကင်းအောင် မွေလျော တည်နေတော်မူကြပါစေကုန်သတည်း။ ဧတေသ ထိုဘုရားငါးစုတို့၏ အာနုဘာဝေန တန်ခိုးတော် မေတ္တာတော် အာနုဘော်တော်ကြောင့် မဟိန္ဒိကာ ကြီးသောတန်ခိုးရှိပေကုန်ကြသော သဗ္ဗေ အလုံးစုံ၌ဖြစ်ကုန်သော ယက္ခ ဘီလူတို့သည်၎င်း၊ ဒေဝနတ်အပေါင်းတို့သည်၎င်း၊ သုခိတာ ကိုယ်စိတ်နှစ်ဖြာ ချမ်းသာကြကုန်သည် ဟောန္တု ဖြစ်ကြပါစေကုန်သတည်း။ မမ ကျွန်တော်၏ မိတ္တာ ဆွေမျိုးတို့သည်၎င်း၊ သဟသက ပိုသဟေတို့သည်၎င်း၊ ဟောန္တု ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါးဆူ အန္တရာယ်ကင်း ဂန္ဓာတော်မြတ်ကြီး၊ ကကုသန္တော ဂေါတမတော ကဿပော ဂေါတမမုနိ၊ မတ္တယော ပဉ္စပုရုသေ သီသေမေ တိဋ္ဌန္တုသဗ္ဗဒါ။ Ittidānubhāvena yakkhadevamahīdikā, sabbepi sukhitā hontu mama mittā sahatthakā. ကကုသန္တော ကကုသန္ မြတ်စွာဘုရားရှင်ကိုယ်တော်မြတ်သည်၎င်း၊ ဂေါတမတော ဂေါတမမြတ်စွာဘုရားရှင်သည်၎င်း၊ ကဿပော ကဿပမြတ်စွာဘုရားရှင်သည်၎င်း၊ ဂေါတမော ဂေါတမအမည်ရသော မုနိ မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ မတ္တယော မတ္တရာမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ ပဉ္စ ငါးစုကုန်သော တေ ဤတေ ဗုဒ္ဓါ ထိုမြတ်စွာဘုရားရှင်တို့သည် မေ ကျွန်ုပ်၏ သီသေဂုဏ် ရတနာမြတ်အင်္ဂါထက်၌ သဗ္ဗဒါ အခခပ်သိမ်း တိဋ္ဌန္တု ကင်းအောင် မွေလျော တည်နေတော်မူကြပါစေကုန်သတည်း။ ဧတေသ ထိုဘုရားငါးစုတို့၏ အာနုဘာဝေန တန်ခိုးတော် မေတ္တာတော် အာနုဘော်တော်ကြောင့် မဟိန္ဒိကာ ကြီးသောတန်ခိုးရှိပေကုန်ကြသော သဗ္ဗေ အလုံးစုံ၌ဖြစ်ကုန်သော ယက္ခ ဘီလူတို့သည်၎င်း၊ ဒေဝနတ်အပေါင်းတို့သည်၎င်း၊ သုခိတာ ကိုယ်စိတ်နှစ်ဖြာ ချမ်းသာကြကုန်သည် ဟောန္တု ဖြစ်ကြပါစေကုန်သတည်း။ မမ ကျွန်တော်၏ မိတ္တာ ဆွေမျိုးတို့သည်၎င်း၊ သဟသက ပိုသဟေတို့သည်၎င်း၊ ဟောန္တု ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါ ဆုအန္တရာယ်ကင်း ဂန္ဓတော်မြတ်ကြီး Kakusandho ဂေါတမတော ကဿပော ဂေါတမမုနိ Metteyo ပဉ္စပုရုသေ တိသေ မေ tiṭṭhantu sabbadā. Ittantānubhāvena yakkhā devā mahiddhikā, sabbepi sukhitā hontu mama mettadāsakā. Kakusandho ကကုသန်မြတ်စွာဘုရားရှင်ကိုယ်တော်မြတ်သည်၎င်း၊ ဂေါတမတော ဂေါတမမြတ်စွာဘုရားရှင်သည်၎င်း၊ ကဿပော ကဿပမြတ်စွာဘုရားရှင်သည်၎င်း၊ ဂေါတမော ဂေါတမအမည်ရသော မုနိမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Metteyo မတ္တရာမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ ပဉ္စ ငါးစုကုန်သော te ete buddhā ထိုမြတ်စွာဘုရားရှင်တို့သည် me ကျွန်ုပ်၏ တိသေကု ရတနာမြတ်အင်္ဂါထက်၌ sabbadā အခါခပ်သိမ်း tiṭṭhantu ကင်းအောင်မွေလျော တည်နေတော်မူကြပါစေကုန်သတည်း။ Etena ထိုဘုရားငါးစုတို့၏ ānubhāvena တန်ခိုးတော်မြတ်တော် အနုဘော်တော်ကြောင့် mahiddhikā ကြီးသောတန်ခိုးရှိပေကုန်ကြသော sabbepi အလုံးစုံ၌ဖြစ်ကုန်သော yakkhā ဘီလူတို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama ကျွန်တော်၏ mettā ဆွေမျိုးတို့သည်၎င်း၊ sahakā ပိုသဟေတို့သည်၎င်း၊ hontu ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါ ဆုအန္တရာယ်ကင်း ဂန္ဓတော်မြတ်ကြီး ကကုသန္တော ဂေါတမတော ကဿပော ဂေါတမမုနိ Metteyo ပဉ္စပုရုသေ တိသေ မေ tiṭṭhantu sabbadā. Ittantānubhāvena yakkhā devā mahiddhikā, sabbepi sukhitā hontu mama mettadāsakā. ကကုသန္တော ကကုသန်မြတ်စွာဘုရားရှင်ကိုယ်တော်မြတ်သည်၎င်း၊ ဂေါတမတော ဂေါတမမြတ်စွာဘုရားရှင်သည်၎င်း၊ ကဿပော ကဿပမြတ်စွာဘုရားရှင်သည်၎င်း၊ ဂေါတမော ဂေါတမအမည်ရသော မုနိမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Metteyo မတ္တရာမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ ပဉ္စ ငါးစုကုန်သော te ete buddhā ထိုမြတ်စွာဘုရားရှင်တို့သည် me ကျွန်ုပ်၏ တိသေကု ရတနာမြတ်အင်္ဂါထက်၌ sabbadā အခါခပ်သိမ်း tiṭṭhantu ကင်းအောင်မွေလျော တည်နေတော်မူကြပါစေကုန်သတည်း။ Etena ထိုဘုရားငါးစုတို့၏ ānubhāvena တန်ခိုးတော်မြတ်တော် အနုဘော်တော်ကြောင့် mahiddhikā ကြီးသောတန်ခိုးရှိပေကုန်ကြသော sabbepi အလုံးစုံ၌ဖြစ်ကုန်သော yakkhā ဘီလူတို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama ကျွန်တော်၏ mettā ဆွေမျိုးတို့သည်၎င်း၊ sahakā ပိုသဟေတို့သည်၎င်း၊ hontu ဖြစ်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားငါ ဆုအန္တရာယ်ကင်း ဂန္ဓတော်မြတ်ကြီး ကကုသန္တော ဂေါတမတော ကဿပော ဂေါတမမုနိ Metteyo ပဉ္စပုရုသေ တိသေ မေ tiṭṭhantu sabbadā. Ittantānubhāvena yakkhā devā mahiddhikā, sabbepi sukhitā hontu mama mettadāsakā. ကကုသန္တော ကကုသန်မြတ်စွာဘုရားရှင်ကိုယ်တော်မြတ်သည်၎င်း၊ ဂေါတမတော ဂေါတမမြတ်စွာဘုရားရှင်သည်၎င်း၊ ကဿပော ကဿပမြတ်စွာဘုရားရှင်သည်၎င်း၊ ဂေါတမော ဂေါတမအမည်ရသော မုနိမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Metteyo မတ္တရာမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ ပဉ္စ ငါးစုကုန် သော te ete buddhā ထိုမြတ်စွာဘုရားရှင်တို့သည် me ကျွန်ုပ်၏ တည်းသော ရတနာမြတ်အင်္ဂါထက်၌ sabbadā ခပ်ခပ်သိမ်း ṭhitantu ကင်းအောင်မွေလျော တည်နေတော်မူကြပါစေကုန်သတည်း။ Etena ထိုဘုရားငါးဆူတို့၏ အာနုဘာဝေန တန်ခိုးတော် မေတ္တာတော် အာနုဘော်တော်ကြောင့် mahiddhikā ကြီးသောတန်ခိုးရှိပေကုန်ကြသော sabbepi အလုံးစုံ၌ဖြစ်ကုန်သော yakkhā ဘီလူတို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama ကျွန်တော်၏ mittaṃ ဆွေမျိုးတို့သည်၎င်း၊ saha သက်က ပိုသဟေးတို့သည်၎င်း၊ hontu ဖြစ်ကြပါစေ